གཟིགས་མོ་པ་ལྷན་རྒྱས་ལ་ཇུ་ལེ། ཏེ་ནེ་དག་ས་ང་ཞ་LBA་པྲེ་སི་ཌེན་ཀ་ཚེ་རིང་ཡང་མཇལ་ཏེ་ཡོད། ཏེ་ནེ་ཀ་ལེ་ད་ཉེ་ཐུབ་རང་ད་LBA་པྲེ་སི་ཌེན་ལ་བདམས་ཏེ་ནོག། ཏེ་ནེ་ཀ་ལེ་ཚང་མ་སང་ང་ལ་ཉེ་རང་མ་བཀྲ་ཤིས་བདེ་ལེགས་གོ། ཐུགས་རྗེ་ཆེ་ཇུ་ལེ། ཀ་ས། ད་ཏེ་ནེ་ཀ་ལེ་ཏེ་ནེ་སྐྱོད་པ་ཐོ་རེ་ནང་ལ་ང་ཏང་ཞི་པའི་15་རྩེ་ཅེས་ཟེར་ནོག། ཏེ་ནེ་ཀ་ཟུག་ཀ་ཟུག་ཚིར་ཀ་རེ་ཡོད་ཏེ་སྐོར་ལ་ང་ལ་ཚིག་ཞིག་མོལ་ན། ཀ་ས་ལེ། ཞི་པའི་15་ང་ཏང་ལོ་གཞུང་ཙོགས་ལ་ཏེ་ན་ཙོགས་ལ་རྩི་ཅེན་ཡ་ལེ། སིརིབ་ཏེ་ན་འགྱུར་བ་ཞིག་ཏེ་བོ་འདུག་ལེ། དག་ས་ང་ཏང་ནེ་ལོ་གཞུང་ང་ཏང་པོ་ལོ་གོ་རོན་ནི་ཀ་རྩི་ཡ་ནོག། དག་ས་པོ་ལོ་གོ་རོན་ནི་ཀ་ཏེ་ནེ་སི་ཊེཇ་ནང་ཏེ་ཚང་མ་སོ་མ་ཅོ་ཅེས་ཟིན་ཏིག་འདུག་གོ་མེ་ནེ་འཆར་གཞི་འགྲུལ་འདུག་ལེ། ཏེ་ནེ་ཏེ་ཕི་ཡ་ང་ཏང་ད་ལོ་ལམ་སྒྲོན་སྐུལ་ལེ་ཏེ་ཀ་ང་ཏང་རྩི་ཅེས་ཟིན་ནོག་ལེ། ཏེ་ནེ་ན་ནིང་ནེ་ཀ་ཟུག་ཚིར་ཀ་ཞིག་ཡོད་ཏེ་ན་ཚིར་ཀ་ཙོགས་ང་ཏང་ཅོ་ཅེས་ནོག་ལེ། ཀ་ས། སྐྱོད་པ་སང་ན་ཀ་ལེ་ད་ཀ་ལ་ཉེ་ཐུབ་རང་ཏེ་ནེ་LBA་འོ་སྐྱོང་ཚུལ་ལ་ངེ་ན་ཨི་ཀ་སྐྱོད་དེ་ནོག། ཏེ་ནེ་ད་ང་ཏང་LBA་ཏེ་ནེ་ཉེ་རང་ཀ་ཟུག་དམིགས་གཞི་རིག་ཡོད་ཀའོ། ཏེ་ནེ་ཉེ་རང་ཊེ་ནིའུ་ལ་ང་ཏང་འགྲུབ་ཅེས་ནང་ཅོ་ཅེས་སི་དམིགས་གཞི་རིག་ཡོད་དང་ལེ། ད་དག་ས་ཚོགས་འདུ་སི་མདུན་ལ་ངའི་བསམ་པའི་ནང་ལ་གཅིག་གཉིས་ཤིག་མ་ཆེན་མོ་ཙོགས་མཐོང་འདུག་ཡ་ལེ། ཀ་བོ་ང་ཏང་དུས་རྒྱུན་ལ་ཡོད་ཀ་ནེ་བར་ཟིར་རུང་ལ་ཅོ་དགོས་ས་མེད། ཏེ་ནེ་ནི་གཅིག་གཅིག་མ་ལ་ཆེན་མོ་ཞིག་ཏེ་ནེ་ང་ཏང་ཇོ་ཁང་བོ་ང་ཏང་གསར་བཞེངས་ཅོ་ཅེས་གོ་མ་ནེ་བཞེངས་ཅེས་པོ་ལས་མ་ཆེན་མོ་པྲོ་ཇེཀ་ཆེན་མོ་ཞིག་འདུག་ཡ་ལེ། ཏེ་བོ་ང་ཏང་ངའི་བསམ་པའི་ནང་ངའི་ཨིན་ན་ཊེ་ནིའུ་རི་ནང་འགོ་འཛུགས་ཅོ་ཅེས་ཆེ་ན་བསམ་སྟེ་ངའི་རེ་བ་ཨིན་ལེ། ང་ཞ་ཏེ་བོའི་ཀ་པུ་ར་ལས་དང་དེ་རིང་ཅོན་ཡོད། ཡང་ཏེ་བོ་ཏེ་ནེ་ངའི་ང་འདུག་འདུག་ག་པུ་ར་འགྲུབ་ཅེས་སང་མ་ནོག། ལས་མ་ཆེན་མོ་ནོག་ལེ། གཉིས་པ་ང་ཏང་ཀར་གིལ་ལི་དགོན་པ་བོ་ང་ཏང་མ་སལ་མ་ཆེན་མོ་ཞིག་ཡོད་དོ་ནོག། ཏེ་ནེ་ཏེ་དགོན་པ་བོ་ང་ཏང་བཞེངས་ཅེས་པའང་ཚོགས་འདུ་སི་ལས་ཆེན་མོ་ཞིག་ང་མཐོང་འདུག་ལེ། ཏེ་ནེ་ཀ་བོ་ང་ཏང་ཀར་གིལ་ལི་ཀའུན་སིལ་ལི་དག་ས་ས་ཀྱད་བཏང་སྟེ་ཡོད། ཏེ་བོ་དག་ས་ཏེ་ནེ་ང་ཏང་LG་ཀ་ང་ཏང་ཏེ་ཕའིལ་བོ་བཀལ་ཏེ་ཏེ་ཕའིལ་བོ་མ་ལ་ཁ་ཅིག་ཆ་ཅེན། ཏེ་བོའི་ཀ་ཅང་ང་ཏང་ཨེཌ་མི་སི་ཊྲེ་ཤན་ནེ་ཨེག་ཤན་མ་ནེ་ན་ལེ། ཏེ་ནེ་ཨི་ཨི་ལེག་ཤན་ནེ་ཏེ་ནེ་ཨི་ཚིར་ཀ་ཚང་མ་བུད་ད་ཅིག་ཏེ་ནེ་ཀར་གིལ་ནེ་ང་ཞ་ཏེ་བོ་ཟག་ལེ། ཏེ་ནེ་ཀར་གིལ་ལི་ཀའུན་སིལ་ལི་རོགས་སེ་ཀ་ཏེ་ནེ་གལ་ཏེ་མ་ནེ་LG་ཏེ་ནེ་ཏེ་བ་ནང་བ་མ་བཏང་ནང་ཏེ་ནེ་ཁོང་ཚང་མའི་རོགས་སེ་ཀ་ང་ཏང་ཨ་ཀ་དགོན་པ་རྩིག་ཅེས་ལ་རོགས་ཅོ་འདིར་ཏེ་ལེ། ཀ་ས། ཀ་ལེ་ཡང་ང་ཏང་དྲི་བ་ཅིག་ཅིག་ཏེ་ནེ་ང་ཏང་ཉེ་ཐུབ་ཨི་སང་ང་ཏང་ཞག་པོ་ཟ་ཅིག་ཅིག་ང་ལ་ཏེ་ནེ་ཨི་སང་སྔན་མ་བཞུགས་ཀ་ནེ་ནང་པའི་ཚོགས་འདུ་སི་ཏེ་ནེ་ཨི་ཇོ་ཁང་ཡང་པྲོ་ཇེཀ་པོ་གྲུབ་སྟེ་མ་སོང་ན་ཏེ་བོ་ང་ཏང་ཀ་རོར་ཕ་ལན་ཇི་པྲོ་ཇེཀ་པོ་ང་ཏང་འཕྲོ་བརླག་སོང་ཟེར་ཁན་རིག་ཟེར་འདུག་གོ་ཀ་ཟུག་ཞིག་མོལ། ཏེ་བོའི་ནང་མ་དྲང་པོ་མ་ཟེར་པེ་ཏེ་པུ་ར་ས་ཧི་མ་ནོག་ཡ་ལེ། ཏེ་པྲོ་ཇེཀ་པོ་སོན་ཏེ་ཏེ་ནེ་ང་ཏང་ཏེ་པྲོ་ཇེཀ་པོ་སེང་ཤན་ནང་སོང་ང་ཏང་སོང་སྟེ་ནོག་ཡ་ལེ། སོང་སྟེ་ཨིན་ནང་ཏེ་པར་བོའི་ནང་ང་ཏང་ཅི་སོང་ཟེར་ན་ལེ། ཏེ་བོ་མང་ཆེ་ཏེ་ཟ་ནེ་ང་ཏང་རིག་འཛིན་བསམ་འཕེལ་སྐུ་མདུན་ནི་ཀ་ཊུ་རི་ཛམ་མི་སེ་ཀེ་ཊ་རི་བཞུགས་སོད་པིན། ཁོང་ནེ་སོན་ན་ཟ་ཏེན་པིན་ཡ་ལེ། ཏེ་ནེ་ཁོང་ཨེག་དམ་ཅིག་སྤོས་བཏང་ཅེས་པེ་ཏེ་ནེ་ཏེ་བོའི་ནང་ཟ་ཞིག་བར་ཆད་ད་ཙོགས་ཤིག་སོང་ཡ་ལེ། ཏེ་བོ་བར་ཆད་ཁན་བོའི་ནང་ཏེ་ནེ་ཏེ་པེ་ནེ་བོ་ཏེ་ནེ་ང་ཏང་ལ་དྭགས་ལ་མ་ཏང་ཡང་ཏེ་འོང་ཤ་ཏང་སྐན་བོ་ང་ཏང་དག་ས་མངོན་འདུག་ཡ་ལེ། ཨིན་ནང་ང་ཞེ་ཏེ་ནེ་ཏེ་ཤུ་གུ་རྙིང་པ་ཅི་ཚང་མ་དག་ས་ཕིངས་ཏེ་ཏེ་ནེ་ཊུ་རི་ཛམ་མི་ནིས་ཊྲི་ནང་པོ་ང་ཞ་སྤེ་ར་སོང་སྟེ་ཏེ་ནེ་ཁོང་ནེ་མོལ་ལ་རག། ཏེ་ནེ་ཏེ་ཀ་ང་ཞེ་ནང་བ་ཏང་ཨིན། ཨིན་ནང་ཏེ་བོ་གོ་མ་ནེ་ཏེ་ནེ་ཨེབ་ལའི་ཅོས་ཞུས་ཏེ་ལེ། ཏེ་ནེ་དག་ས་ཏེ་བོ་ང་ཞེ་གོ་མ་ནེ་ཅོ་ཅེས་སི་ཕི་ཡ་ད་ཨི་གོ་མེན་གཞུང་ང་སུའི་གོ་མེན་ཡོང་ནང་ཏེ་གོ་མེན་བོ་ཚུགས་ཚུགས་ང་ཞ་སྲུངས་ཏེ་ལེ། གོ་མེན་ཅབ་སོ་མ་ཡོང་ང་ཅིག་ང་ཞེ་ཏེ་བོ་ཏེ་ནེ་ཊུ་རི་ཛམ་མི་ནིས་ཊྲི་ནེ་པོ་ཏེ་ཀབ་ཅོ་ཅེན། ཀ་ས། ཏེ་ནེ་སྐྱོད་པ་ཀ་ལེ་ཀ་ན་ང་ཏང་ཀར་གིལ་ལི་དགོན་པའི་སྐོར་ལ་ཡང་ཞུ་ན་ཏེ་ནེ་ཀར་གིལ་ལི་དགོན་པ་ཏེ་ནེ་དག་ས་ད་ཉེ་རང་ལོ་གསུམ་ཊེ་ནིའུ་རེ་ནོག། ཏེ་ནེ་ཏེ་ང་ཏང་གྲུབ་མ་གྲུབ་ནང་ཏེ་ནེ་ང་ཏང་ཕའུན་ཌེ་ཤན་བོར་ཅེས་ཙོགས་ཤིག་ཆ་ཆ་ནོག་ཡ་གྲུབ་ཅེས་ཡང་དམིགས་གཞི་ནོག་ཀ་ཟུག་ཞིག། ཕའུན་ཌེ་ཤན་མན་ལེ། ཏེ་བོ་པུ་ར་གྲུབ་ཅེས་སི་ངའི་དམིགས་གཞི་ནེ་ལེ། ཏེ་དགོན་པ་རྩིག་ག་ལ་མང་པོ་འགོར་ཅེས་མ་ནོག་ལེ། ཏེ་བོ་ལོ་གསུམ་མི་ནང་ང་རང་འདུག་འདུག་ག་ང་རེ་བ་རང་ཏེ་བོ་འགྲུབ་ཨིན་ན་བསམ་སྟེ། ཨིན་ནང་ཨི་ཇོ་ཁང་བོའི་ཏེ་ནེ་ང་ཏང་ཏེ་བང་མཁྱེན་དགོས་ཤེས་ནོག་ལེ། ཇོ་ཁང་བོ་ཁོ་རང་ང་ཏང་ཏེ་ནེ་གོ་མ་ནེ་གསར་བཞེངས་ཅོ་ཅེས་ནོག། ཏེ་བ་གོ་མེན་ནེ་པེ་ནེ་ཀ་ཉན་ཅེས་མ་ནོག་ང་ཏང་། ཏེ་ཕི་ཡ་ང་ཞེ་ཏེ་ནེ་ཌོ་ནེ་ཤན་ཀ་མི་ཊི་ཅོས་ཏེ་ལོ་ང་ཏང་ལ་དྭགས་ནང་མི་ཚང་མའི་ཀ་ནེ་པེ་ནེ་བསྡུ་ཅེས་ཟེར་ནོག། ཏེ་བོ་མན་པ་ཏེ་ནེ་ང་ཏང་ཕྱི་རྒྱལ་ལ་བཞུགས་ཁན་ནི་ང་ཏང་ལ་དྭགས་པ་དགེ་བཤེས་ཀུན་ནེ་ཡང་ང་ཏང་རོགས་རམ་ཅོན་མོལ་ཏེ་ཁོང་ནེ་མོལ་ཏེ་ནོག། ཏེ་ནེ་ཏེ་པེ་ནེ་གུན་ནི་ཀ་ང་ཏང་མ་རྒྱས་པ་མ་ནེ་ལེ་ནང་ང་ཅི་ཞིག་ང་ཏང་ལེན་མཱརཀ་བིལ་ཌིང་ཅིག་ང་ཏང་སྒྲུབ་ཅེས་ཟེར་ནོག་ལེ། ཇོ་ཁང་བོ་ཁོ་རང་བོ་ལེ། ཏེ་ནེ་ཏེ་བོ་མན་པ་ཏེ་ནེ་ཐ་ཏོ་ཐ་མེ་ཏེ་ནེ་ཨི་བོ་ཚང་མ་རྩིགས་ཏེ་གོ་མ་ནེ་ང་ཏང་སོ་མ་ཅོ་ཅེས་ནོག། ཏེ་བོའི་ཕི་ཡ་ཏེ་ནེ་གོ་མེན་ཊུ་རི་ཛམ་མི་པེ་ནེ་བོ་ང་ཏང་བཀོལ་ཏེ་ཏེ་བོ་ཏེ་བོའི་ཀ་ཨི་གསར་བཞེངས་ཅོ་ཅེས་ནོག་ལེ། ཀ་ས་ཀ་ལེ། ཏེ་ནེ་ད་ཡང་ང་ཏང་ཕྱོགས་གཅིག་ནེ་ང་ཏང་ལ་དྭགས་སི་སེབ་གཱརཌ་ནང་ཏེ་ཚང་མའི་ཨི་ཤུ་ཡོད་ནོག། ཏེ་ནེ་ཨེ་པེགས་བོ་ཌི་ཡང་ཡོད་ནོག། ཏེ་ནེ་ཨེ་པེགས་བོ་ཌི་ནང་ཏེ་ནེ་ནང་པའི་ཚོགས་འདུ་སྤོ་ང་ཏང་སོ་སོ་ཅོ་གོས་ས་ནོག་ཟེར་ཁན་ནི་ང་ཏང་སོ་ཤལ་མི་ཌི་ཡ་རེ་ཀ་གཟིགས་ས་ནོག། ཏེ་ནེ་ནང་པའི་ཚོགས་འདུ་སིརབ་ནང་པའི་ལས་པོ་ལ་ཕོ་ཀས་ཅོ་གོས་ས་ནོག་ཟེར་ཁན་ནི་མོལ་དུག་པ། ཏེ་ཀ་ཟུག་ཞིག་གོ། ངས་སམ་རག་ཡ་ལེ། ཀ་མི་གུན་ནི་སོ་ཤལ་མི་ཌི་ཡ་ཀ་ཨུ་ཡ་སྤེ་ལད། ཏེ་གུན་བདེན་པ་ནང་པའི་ཚོགས་འདུ་སེ་ལ་དྭགས་སི་སྤྱི་ཚོགས་ལ་ཞབས་ཕྱི་ཞུས་ཏེ་ཨིན་ནོག་སམ་མི་རག་ཡ་ལེ། ཅི་སྤེ་ར་ཟེར་ཅེས་ཡོད་ན་ཚོགས་འདུ་སེ་ནང་ཁུལ་ག་ཡོངས་ཏེ་ཟེར་གོས་པ་ལེ། དེ་རིང་ཚུགས་པ་ཨི་ནང་ཁུལ་ག་ཡོངས་ཏེ་ཏེ་ཙོགས་སེ་སྤེ་ར་ཏང་ཁན་ནི་མ་ནེ་མ་འོང་ལེ། སོ་ཤལ་མི་ཌི་ཡ་ཀ་མི་བཞི་ལྔ་ཞིག་ལོག་སྟེ་མི་འདྲ་མི་འདྲ་མིང་སྣ་གསུམ་བཞི་བཏགས་ཏེ་ཨུ་ཡ་སྤེལ་ཉན་ན་ནོག་ཡ་ལེ། ངས་སམ་པས་ན་ང་ཏེ་བོ་ཅང་ཁག་ཅན་གྱི་ཚོར་ར་མི་རག། ཏེ་གུན་ལ་ལན་ཏང་གོས་ཤེས་ཟེར་ལེ། ཅི་ཡ་ཞུ་ན་ལ་དྭགས་ལ་སྲུང་སྐྱོབ་ཐོབ་ཅེས་པོ་སིགས་ཤེ་ཌུལ་བརྒྱུད་དེ་ལ་དྭགས་སི་ནང་པའི་ཕིའ་ཁག་ཅན་ནོག་ལེ། ལ་དྭགས་སི་ན་ནང་པ་གུན་ཏེ་ནེ་ང་ཏང་སྟན་པོ་ལུས་སི་ན་མི་ལུས་ཏེ་བོ་དེ་རིང་ས་ཝལ་ཨིན་ནོག། ཏེ་བོ་ཏེ་ནེ་གལ་ཏེ་ཏེ་བོ་ཏེ་ནེ་ནང་པའི་ཚོགས་འདུ་ཨེ་པེགས་སི་ན་འདྲེས་མ་གོས་ཟེར་ན་ངས་སམ་པས་ན་ང་ཏང་ནང་པ་མི་འགྲིག་ཁན་གུན་ནི་ལྟ་བ་ཡོད་ཁན་གུན་ནི་ཏེ་བོ་ཇུས་ངན་ལྡིང་སྟེ་ནོག་སམ་རག་ལེ། ཏེ་ཕིའ་ང་ཏེ་ཙོགས་གུན་ལ་འཇིགས་ཁན་ནང་མན། ཏེ་གུན་ཚོགས་འདུ་སི་ན་ཡོང་ན་ངས་ལན་ཏང་། ངས་སོ་ཤལ་མི་ཌི་ཡ་ཀ་ང་ཏེ་ཙོགས་སེ་སྤེ་ར་ལ་ལན་ཏང་ཅེས་ཀྱི་ཅང་ཁག་ཅན་གྱི་ཚོར་ར་མི་རག་ལེ། བདེན་པ་སུ་ཀ་ལ་ནང་པའི་ཚ་ན་ཡོད་ན་ཏེ་ནེ་ནང་པའི་ཚོགས་འདུ་སི་ན་ཡོངས་ཏེ་ང་དྲི་བ་ཅོ་ན་ངས་ཁོང་ལ་ངས་ལ་ཏེ་ཚང་མའི་ཕིའ་ལན་ཡོད་དེ་ནོག་ལེ། ཀ་ལེ། ཡང་ཏེ་ནེ་ང་ཏང་ནང་པའི་ཚོགས་འདུ་སི་ཏེ་ནེ་ང་ཏང་ཇ་ག་མང་པོ་ཏེ་ནེ་མ་ནེ་གུན་ལ་ང་ཏང་ལྟ་རྟོག་མཛད་པིན། ཏེ་ནང་ཇ་ག་མང་པོ་ང་ཞའང་ལྟ་ལེབ་པ་ཏེ་ན་ཏེ་ནེ་ཨིན་ཀ་རེཇ་མེནཊ་ཅོས་ཏེ་ང་ཏང་ནང་ངུན་སྐྱེད་དེ་ཁྱོངས་སེ་དུག། ཡ་ཏེ་ན་ཙོགས་ལ་ཏེ་ནེ་དང་དེ་རིང་ཡང་ལྟོས་ཡང་ཞུས་ཏེ་ནོག་གི་ནང་པའི་ཕྲུ་གུན་ལ་ཏེ་ནེ་ཆོས་སི་བརྡ་ཏང་ཅེས་དུག་ཏེ་ཟུག་ངེ་ཅེ་ཀ་ཟུག་ཚིར་ཁ་རིག་ཏེ་ཉེ་རང་དྲན་ནོ་ན་ཟེར་ཏེ་ནོག་ལེ། ཨི་ཟུག་ག་ང་ཏང་ཀ་ཐུབ་བསྟན་སྐུ་མདུན་ནེ་ཨི་ཚང་མ་ཀ་ང་ཏང་ཚོགས་ཆུང་མ་ནེ་མང་པོ་ཞིག་མཛད་དེ་ཡོད་ལེ། ཏེ་གུན་ནེ་རང་རང་ཚང་མའི་ཕྱག་ལས་མ་རྒྱལ་ལ་མཛད་དེ་ཡོད། ཏེ་ནང་ནེ་ང་ཏང་བསྟན་རྙིང་ངི་ཚོགས་པའི་ཕྱག་ལས་མང་པོ་མཛད་དེ་ཡོད། ཨིན་ནའང་ཨི་བོ་ཨི་ཟུག་རྒྱ་ཆེན་མོ་ཞིག་ལ་ཞིག་དུག། ཏེ་ནེ་ཏེ་བོ་མ་ནེ་རྒྱ་ནང་ནེ་རྒྱ་ཐོག་སྒྲུབ་ཅེས་སང་ཁག་པོ་དུག་ཡ་ལེ། ཨིན་ནའང་ཏེ་ནེ་ཨི་ནང་ང་ཏེ་ནེ་ཡང་མི་སོ་མ་སུ་ཁྱོང་གོས་སོག། ཨིན་ནའང་རྙིང་པ་མི་གུན་ངས་ཞུས་ཏེ་ཡོད་ལེ། ཚང་མ་ཨིན་ན་བཞུགས་ལེ་ཅོ་ཟེར་ཏེ་ལེ། ཨིན་ནའང་ཡང་ཏེ་ན་མི་སོ་མ་སུ་ཁྱོང་གོས་ཤེས་ཏེ་ཚང་མ་ང་ཞ་ཁྱོངས་ཏེ་ཏེ་ཚོགས་ཆུང་ཚང་མ་མ་སྟན་པོ་ཅོ་ཅེན། ཏེ་ནང་ནེ་ཏེ་ནེ་ཨེ་ཇུ་ཀེ་ཤན་ཀ་མི་ཊི་བོ་ལེ། ཏེ་བོ་མ་ཁག་ཅན་ཆ་རུག་ལེ། ཏེ་ན་ང་ཏང་ལ་དྭགས་སི་རྒྱལ་ལ་རྒྱལ་ལ་ཨེ་ཇུ་ཀེ་ཤན་ནི་ཚང་མ་བཞུགས་ཏེ་ཡོད་ལེ། ཏེ་ནེ་ཏེ་ཐོག་ང་ཞ་མི་ཊིང་གཉིས་གསུམ་དག་ས་ཚུགས་པ་སོང་སྟེ་ཏེ་ནེ་ང་ཞ་འཆར་གཞི་མང་པོ་ཡོད། ཡོན་ཏན་ནི་ཐོག་ག་ལེ། ཏེ་ན་འོ་ཙོགས་ལ་ཏེ་ནེ་ང་ཏང་ཅི་ཞུ་ཅེན་ང་ཏང་སྐད་ནང་ཡི་གེ་ལེ་ང་ཏང་བོ་ཊི་སྐད་དེ་ཕི་ཡ་ཏེ་བོའི་ཡར་རྒྱས་སི་ཕི་ཡ་ཅི་ཅོ་གོས་ཤེས་ཡོད། ཏེ་ཁོ་རང་ཚོགས་པ་སོ་སོ་ཡོད་དེ་ནོག། ཏེ་ནེ་ཏེ་ཐོག་ང་ངས་ལས་ཅོ་ཅེས་སི་ངས་བསམ་པ་ཡོད་ལེ། ཏེ་ནེ་དེ་རིང་ཚུགས་པ་མང་ཆེ་ང་ཏེ་བོ་མཐོང་ལེ། ང་ཏང་བྲཱན་ཆ་ང་ཏང་ཚོགས་པ་ཡོད་དེ་ནོག་པ་ལེ། ནང་པའི་ཚོགས་འདུ་སེ་ལ་དྭགས་སི་ཡུལ་ལྗོངས་ཚང་མའི་ནང་ཏེ་གུན་ལ་མ་ནེ་ཁག་ཅིག་མང་པོ་ཞིག་མ་ཀ་ལ་ཏེ་ནེ་ཏེ་གུན་ལ་ཞིག་མ་ཅོ་བ་བུད་ཚར་དུག། ཁོ་ནེ་ལོ་གསུམ་པོ་ལེ། ཏེ་བོ་ངའི་བསམ་པ་ཨིན་ལེ། ད་ཏེ་ཚང་མ་ལ་ལས་ཀ་ཏེ་ཏེ་ནེ་དག་ས་ཨི་ཉེ་རང་མོལ་ཁན་ནི་ཙོགས་སྤེར་ན་ང་ཏང་བསྟན་རྙིང་ངི་ཅི་ཏོང་ཞིག་ཆ་འགྲོ་ལེ། ང་ཞ་ཨི་ཀ་རྒྱུས་ཆ་མི་རུག། ནུབ་ར་ཅིག་ཆ་འགྲོ། བྱང་ཐང་ང་ཅིག་ཆ་འགྲོ། ཡ་མ་ནེ་ཞིག་འཇོལ་ཏེ་སྟིང་ནེ་ཏེ་བོ་BRO ཨིན་འགྲོ། ཏེ་BRO གུན་ནེ་མ་ནེ་ཤིགས་ཏེ་ང་ཞ་ཨི་ཀ་ལོན་མ་ནེ་ཤིགས་ཚར་ཏེ་མ་ནེ་ང་ཨི་ཀ་ལོན་པོ་འཕྲོད་ད་མི་རུག་ལེ། ཏེ་བ་ངས་ཏེ་ནེ་བྲཱན་ཆ་ཏེ་ནེ་ཨོ་ཕིས་ཚང་མ་ལ་ལས་ཀ་དིན་བསམ་སྟེ་ངའི་བསམ་པ་ཨིན། ཏེ་ནེ་ཁོང་ལ་ཏེ་ཐོག་ག་ལས་ཅོ་ཅེས་སང་བདེན་པ་མ་རྒྱལ་ལ་འདི་ལ་ནེ་ཏེ་ནེ་ནང་པའི་ཚོགས་འདུ་སི་JCM ཚང་མ་མ་རྒྱལ་ལ་བདམས་ཏེ་ཀ་ལ་མཛད་དེ་དུག། ང་རེ་བ་རག་ལེ། ཏེ་ནེ་ཏེ་གུན་བཀོལ་ཏེ་ཏེ་ནེ་ཏེ་ཚང་མ་ཨེག་ཊིབ་ཅོ་ཅེས་སི་ངའི་བསམ་པ་ཨིན་ལེ། ཀ་ས། ཀ་ལེ་ཏེ་ནེ་ལ་དྭགས་སི་ནང་ང་ཏང་ཕི་ལོག་ག་ང་ཏང་སློབ་ཕྲུག་མ་ནེ་ང་ཏང་ལ་དྭགས་སི་ཕྲུ་གུ་མང་པོ་བཞུགས་ས་ནོག། ཏེ་གུན་ནི་ཏེ་ནེ་ཤེས་རིག་གི་ང་ཏང་ཡར་རྒྱས་བཏང་ཅེས་ནང་ཏེ་ནེ་སྐད་ཡིག་གུན་ནི་ཀ་ཡར་རྒྱས་བཏང་ཅེས་ལ་ཀ་ལེ་ཀ་ཟུག་ཐུག་ས་ནོག། ཏེ་བོ་ཏེ་ནེ་ང་ཏང་ཨི་རུ་ཕྲུ་གུ་གུན་ཅབ་ཆུ་ཊི་ཡ་ཡོང་སྐབས་ལ་ཏེ་ནེ་ང་ཞ་ཏེ་འཆར་གཞི་ཨིན་ལེ། ཏེ་ཡང་ཏེ་ཐོག་ང་ཏང་བསམ་པ་བཏང་ཅེས་སི་ལེ། ཏེ་བོ་མན་པ་ང་ཏང་ཡང་ང་ཏང་ཚོགས་པ་གུན་བརྒྱུད་དེ་རྒན་སངས་རྒྱས་སེ་ན་ཙོགས་གུན་ཡ་ང་ཏང་དགོན་པ་ཚོགས་འདུ་གུན་བརྒྱུད་དེ་ང་ཏང་ཇམ་མུ་ནང་ལྡི་ལི་གུན་ཏེ་གུན་ལ་སྔན་ལ་ང་ཏང་སྒྲིག་རིམ་མཛད་པིན་ལེ། ཏེ་བོ་ཙོགས་པོ་ང་ཞ་ཡོང་ཅེས་ཆ་ནེ་ཏུས་སེ་ན་ང་ཞ་ཅོ་ཅེས་སི་ང་ཞ་བསམ་པ་ཨིན་ལེ། ཀ་ལེ་ཏེ་ནེ་ད་ཉེ་ཐུབ་རང་ང་ཏང་མདང་ང་ཏང་ལོག་ས་བེལ་ཏེ་སྐོར་ཚར་རེ་ནོག། ཏེ་ནེ་ཀར་གིལ་ལ་ང་ཏང་ཀེན་ཌི་ཌེ་ཊ་ཅིག་ནོག་ལེ་ན་གཉིས་སེ་ནོག། ཏེ་ནེ་མི་མང་པོས་ཉེ་གལ་ཅིག་གལ་ཏེ་ནོག་ཀི་ནང་པའི་ཚོགས་འདུ་ལ་ཏེ་ནེ་ལ་དྭགས་སི་མི་མང་ཅིག་ཅོས་ཏེ་ཀེན་ཌི་ཌེ་ཊ་ཅིག་ཕིང་མ་ཡན་མོལ་ཁན་པར་ཊི་གཉིས་ཀ་ཅིག་ཅོ་མ་ཡན་མོལ་འདུག་པ་ཏོག་སི་མ་ལེ། ཏེ་ཏུས་པེ་ན་ཏེ་ནེ་ནང་པའི་ཚོགས་འདུ་པོ་ང་ཏང་སྔོན་མ་པར་ཟི་ཌེན་ཏེ་ནེ་ཏུས་སང་ཏེ་མེད་པིན་ལེ། ཏེ་ནེ་ཏེ་གཞུང་ང་ལ་ཁ་ཅིག་གི་བར་ལུས། ཏེ་ནེ་ང་ཏང་འི་པྲོ་སེས་འགོ་ཟུག་སོང་སྟེ་སྟིང་ནེ་མ་ནེ་ངས་ཏེ་ཀ་བར་མ་ཅོས་པིན་ཡ་ལེ། ཏེ་ནེ་ངའི་ལ་ཉི་མ་གཅིག་མ་ནེ་མི་རུག་པིན། ངས་ཏེ་ཉི་མ་གཅིག་པང་བཀོད་ལ་མ་ཏང་ངའི་པར་ཊི་གཉིས་ཀ་འི་ཀ་བོ་ཏེ་ངས་ཧ་གོ་བཏང་སྤིན་ལེ། ཀར་གིལ་ལ་ཁོང་གཅིག་སོང་སྟེ་ནོག། ང་ཏང་འི་ཀའང་གཅིག་ཆ་གོ་ཤེས་ནོག་ཟེར་ཏེ། ཨིན་ནའང་གཉིས་ཀ་ནེ་ཤ་ནལ་པར་ཊི་ཨིན་ཅེས་པེ་བཞག་སྟེ། ཏེ་ནེ་ཁོ་གུན་ནི་ཟེར་འདུག་ལེ། ང་ཞ་ཏེ་ནེ་ཧའི་ཀ་མན་ལ་དྲིས་ཏེ་མ་ནེ་ང་ཞ་ཅང་ཐག་ཆ་ཅིག་བཏང་ཉན་ཅེས་མེད། ཏེ་ཕི་ཡ་བདེན་པ་ཏེ་ནེ་ཏུས་ཉུང་ཅིག་ན་བེ་སེ་འི་ལས་པོ་ཉི་མ་བཞི་ལྔ་དྲུག་འགོར་འདུག་པིན། འི་ཙོགས་སེ་ལས་ཅོ་ལ་ལེ། ཀར་གིལ་པ་ང་ཏང་གཟིགས་ཏེ་ནོག་ལེ། ལ་མོ་ཞེ་གཅིག་སྒྲིལ་མ་སོང་ཁོང་ལེ། ཏེ་ཕི་ཡ་ཁོང་ནེ་ཏུས་མ་ནེ་མང་པོ་ཞིག་ནེ་ཕར་ལ་ཟླ་གཉིས་གསུམ་ཁོང་ནེ་ཏེ་ནང་བརྩོན་འགྲུས་ཅོས་པ་ཁོང་ལ་ཅིག་གྲུབ་འབྲས་ཤིག་བིང་ཀྱག་ལེ། ང་ཏང་ལ་ནང་པའི་ཚོགས་འདུ་སི་ལ་ཏུས་པོ་ཁོ་རང་འདུག་མི་རུག་པིན། ཏེ་བོ་མེད་ཅེས་པེ་བཞག་སྟེ་ཏེ་ནེ་ཅང་ང་ཏང་ཅོ་བདེན་པ་མ་ཡན་ལེ། ཉི་མ་གཅིག་གི་ནང་ན་ཉི་མ་ཕེད་ཙོགས་ཤིག་མ་ནེ་མི་རུག་པིན། ཏེ་ན་འི་ལས་པོ་ཉན་ཅེས་མི་རུག་པིན་ལེ། ཏེ་ས། ཏེ་ནེ་ཀ་ལེ་ཡ་ཐུང་ཅིག་པོ་ཀ་ཏང་ད་ལ་དྭགས་སི་དོན་ཚན་བཞི་ནོག། ཏེ་ཀ་ཏ་ནེ་ད་ཡང་ཨེ་པེག་ནང་KTA ཏེ་ནེ་ཕྱིན་ཆད་ལ་ཀ་ཟུག་རིག་ང་ཏང་ཕྱག་ལས་ཧྲུལ་ཅེས་ནོག་པ་ལེ། དེ་ཡང་ང་ཏང་ཀ་ཟུག་ག་ང་ཏང་ཨན་ཤན་ཅོས་སེ་ཇ་གེ་ཀ་ང་ཏང་མོལ་ཏེ་ནེ་ལེ། ང་ཏང་དབུ་སྐྱོང་ཚང་མས་ཡང་ང་ཏང་ཆོས་ཚོགས་སི་དབུ་སྐྱོང་གུན་ནེ་ལེ། ཏེ་ནེ་གོར་མེན་སོ་མ་ཡོངས་ཏེ་མ་ནེ་ང་ཏང་བཟང་ངན་ཅིག་ཧ་གོ་ཅེས་མ་ནོག། BJP ལོགས་ཏེ་ཡོང་བ་འགྲོ། ང་ལས་པོ་དཀགས་པོ་ཙོགས་ཤིག་མཐོང་འདུག་ཅེས་ཞུ་ན། དེ་ཡག་ཨ་མིད་ཤཱ་སྐུ་མདུན་ནེ་ཐག་བཅད་དེ་ང་ཏང་ཁ་སྐར་དུས་སྟོན་ཆེན་མོ་གཉིས་ཀ་ལེ་སི་ཊེཊ་ཧུཌ་ནང་སིགས་ཤེ་ཌུལ་མི་བཏང་ཟེར་ཏེ་ཁོང་ནེ་མོལ་ཟེར་ཡ་ལེ། ཨིན་ནའང་ད་གོར་མེན་ནེ་ན་འགྱུར་བ་ཡོང་ང་ན་ནིང་ཏེ་ནེ་ང་ཏང་རེ་བ་ཞིག་འདུག་ལེ། ཀོང་རེས་པར་ཊི་མེ་ནི་ཕེསི་ཊོའི་ནང་ཁོང་ནེ་ང་ཏང་སིགས་ཤེ་ཌུལ་བཏང་ཟེར་ཏེ་འདུག་ལེ། ཏེ་ནེ་སིགས་ཤེ་ཌུལ་བོ་ཐོབ་ནང་ལེ། ཨིན་ནའང་ང་ཏང་སི་ཊེཊ་ཧུཌ་རི་སྐོར་ལ་ཁོང་ནེ་ཅང་མ་མོལ་ལ་འདུག། སྐབས་ཐོག་ཞིག་ང་ཏང་སིགས་ཤེ་ཌུལ་བོ་ཐོབ་ནང་ཏེ་ནེ་མང་ཉུང་ང་ཏང་ལ་འགྲིག་ཏེ་ནོག་ལེ། ཨིན་ནའང་ནམ་ཚུགས་པ་ང་ཏང་སི་ཊེཊ་ཧུཌ་མི་ཐོབ་ལེ། ཏེ་ནེ་ང་ཏང་ལ་དྭགས་སི་ཙམ་ཞིག་གི་ལ་དྭགས་སི་ཀ་པེ་ནེ་ཐོབ་བད། ཏེ་བོ་ཚང་མ་ང་ཏི་ལ་དྭགས་པའི་ལག་ག་ལེབ་དགོས་ཟེར་ཅེས་པོ་དཀགས་པོ་ཞིག་འདུག། ཏེ་བོ་མན་པ་ཏེ་ནེ་ང་ཏང་ཨི་རུ་ཙམ་ཞིག་ཨབ་སར་ཆེན་མོ་ཀ་མི་ཤི་ནར་སེཀ་ཊི་རི་མང་པོ་ཡོད་ལེ། ཏེ་གུན་ཏེ་ནེ་ང་ཏང་སི་ཊེཊ་ཧུཌ་མ་ཐོབ་ན་ཁོ་གུན་ནེ་དབང་བོ་བུད་ཅེས་མ་ནེ་མི་རུག་ཡ་ལེ། ཏེ་ཕི་ཡ་ནམ་ཚུགས་པ་སི་ཊེཊ་ཧུཌ་མི་ཐོབ། ཨི་སྤེ་ར་གཉིས་ཀ་མ་ཆེན་མོ་འདུག། ང་ཏང་པེ་ནེ་མང་པོ་ཐོབ་བ་ཟེར་ར་ནོག། ཏེ་པེ་ནེ་ཀ་ང་ཏང་དབང་ཆ་འདུག་མི་རུག། རྒྱལ་ནང་ནེ་སྤྱུ་ཀ་མ་ནེ་ལེ། ང་ཏང་ཀ་འཐུས་མི་མི་རུག། ང་ཏང་ཀ་དབང་ཧྲུལ་ཁན་གུན་བིའུ་རོ་ཀྲེ་ཊ་འདུག་ཟེར་ཏེ་ཏེ་སྐལ་ལ་སྤང་ནམ་ཚུགས་པ་སི་ཊེཊ་ཧུཌ་མི་ཐོབ། ཏེ་བོ་ཉན་ཅེས་མི་རུག། ཏེ་བོའི་ཕི་ཡ་ང་ཏང་ཨི་སི་ཊྲ་གལ་བོ་ངའི་བསམ་པའི་ནང་ང་ཏང་སིགས་ཤེ་ཌུལ་ཐོབ་སྟེ་སྟིང་ནང་ཅོ་དགོས་སི་ན་བསམ་མ་རག་ལེ། ཏེ་ས། ཏེ་ནེ་ཨི་ཀ་ནེ་ཡང་དྲི་བ་ཅིག་ཅིག་ལངས་ས་རག་པ་ཀ་ལེ། ཏེ་ནེ་ཉེ་ཐུབ་རང་ཀ་ལེ་ར་སང་གཟིགས་སེ་འདུག་ས་ཆ་ཀར་གིལ་ལི་ཏེ་ནེ་ང་ཞ་སྲུང་སྐྱོབ་དང་སིགས་ཤེ་ཌུལ་སི་ཊེཊ་ཧུཌ་མ་བཏང་ན་ཏེ་ནེ་ང་ཞ་ཁ་ཆུལ་པེ་ལ་ཧྲིལ་ཏེ་གཏོང་ཇེ་&ཀེ་ནང་མཉམ་པོ་ཧྲིལ་ཏེ་གཏོང་ཟེར་ཁན་ནི་སི་ཊེཊ་མེན་ཊ་རེ་ས་ཀ་ན་ཏེ་ནེ་ཁོང་སྟོད་ཡང་མོལ་འདུག་པིན་ཀི་ང་ཏང་ཕོར་མར་མི་ནིས་ཊར་ཀ་ཚེ་རིང་ཁོ་རང་སང་མོལ་ཏེ་ནོག་ཡུལ་སང་ཨ་རྒྱལ་ལ་པིན་ཟེར་ཁན་ནི་ང་ཏང་སི་ཊེཊ་མེན་ཊ་རེ་ས་པ་ཏེ་ཀ་ཅི་མོལ་ཀ་ལེ། ཏེ་བོའི་དོན་དག་པོ་ཏེ་བོ་མ་ནོག་ཀི་ང་ཏང་ཁ་ཆུལ་པེ་ཀ་ལོག་སྟེ་ཆེན་ཟེར་ཏེ་ངས་མ་ནེ་མ་ཟེར་པིན་ལེ། ས་ཇད་ཀར་གིལ་ལི་ཟེར་ཁན་བོ་བདེན་པ་ང་ཞ་མ་ཧྲན་ཏེ་ཨོབ་ཇེག་ཤན་རག་ལེ། ང་ཞའི་ཊི་ཅེས་ཨིན་ང་ཏང་ཐོ་རེ་ཨེ་ལེག་ཤན་ནི་ཨི་ཨ་ཟུག་གྲུབ་འབྲས་སང་བིང་སྟེ་སྟིང་ནེ་ང་ཏང་མི་ཊིང་དང་པོ་བོའི་ནང་ཊི་ཅེས་ཨིན། ས་ཇད་ཀར་གིལ་ལི་ཁོ་རང་ངི་བསམ་པ་ཨིན་ན་ཡ་ཁྱོ་ཞ་ཚང་མའི་བསམ་པ་ཨིན། གལ་ཏེ་ཏེ་བསམ་པ་བོ་ཏེ་ནེ་ཀར་གིལ་ལི་KDA བསམ་པ་ཨིན་ན་བདེན་པ་ཏེ་ནེ་ཨེ་པེག་སི་བོ་ཌི་ང་ཞ་མཉམ་པོ་ང་ཏང་མཉམ་པོ་འདུག་ཉན་ཅེས་མ་ནོག་ལེ། ཅི་ཞུ་ན་ང་ཏང་སྔུན་མའི་བོ་འཇོག་བསྡད་ཡོད་དེ་ཡོད་པིན་ཟེར་ཤེས་དོན་དག་པོ་ལོག་སྟེ་ཆེན་ཟེར་ཏེ་མ་ནོག་པ་ལེ། ང་ཏང་ཕེ་ཏེ་རལ་ཅིག་ཐོབ་སྟེ་ནོག། ཕེ་ཏེ་རལ་བོ་དྲན་དྲ་ཅོ་ཅེས་སི་ཕི་ཡ་དང་དེ་རིང་ང་ཏང་བརྩོན་འགྲུས་ཅོ་ནི་ནོག། ཏེ་ཕི་ཡ་ལོག་སྟེ་ཆེན་ཟེར་ཁན་བོ་སུ་ཆེན་ཟེར་ནང་ཟུམ་སྟེ་བོར་མེན་གལ་ཏེ་ཟེར་རད་ན་ལེ་དེ་ཡག་ཨ་མི་ཆེ་མོལ་ལ་རག། ཁྱོ་ཞ་ལོག་སྟེ་ཆེན་བསམ་ན་ལོག་སྟེ་སོང་ཟེར་ཏེ། ཏེ་ལོག་སྟེ་ཆེན་ཟེར་ཁན་གུན་ཏེ་ནེ་ཁོའི་ལོག་སྟེ་ང་ཏང་ལེ་ཌིས་ཊྲིག་ནེ་ཡང་ལོག་སྟེ་ཆ་ཁན་ཅིག་མེད་ད་བསམ་རག་ལེ། ཏེ་བོ་བདེན་པ་ཀར་གིལ་ང་ཏང་KDA སལ་པོ་ཅོ་གོ་ཤེས་ནོག། ཏེ་ནེ་ས་ཆ་དེ་KDA མེམ་བར་རི་ཚུལ་ལ་ ཏེ་སྤེ་ར་བོ་བཏང་སྟེ་ན་ཏེ་བོ་ཏེ་ནེ་དོན་དག་མེད་ཁན་ནི་སྤེ་ར་བཏང་སྟེ་ནོག། ཉེ་རང་རང་ངི་མོལ་ཏེ་ན་ང་ཏེ་ནེ་ཉེ་རང་རང་ངི་སྤེ་ར་ནོག། ཏེ་བོ་ཏེ་ཕི་ཡ་ཏེ་བོ་སལ་པོ་ཅོ་གོ་ཤེས་ཁག་ཅན་ནོག། ཐུགས་རྗེ་ཆེ། ཀ་ལེ་ང་ཞ་ཊའིམ་སལ་ཅེས་ལ་ཐུགས་རྗེ་ཆེ། ཏེ་ནེ་ཀ་ཚེ་རིང་ཏེ་ནེ་ལགས་ང་ཏང་ཨེལ་བི་ཨེ་པྲེ་སི་ཌེན་ཊ་བཞུགས་ས་པིན། ཏེ་ནེ་ཁོང་དམིགས་གཞི་ཨིན་མོལ་ལོ་གསུམ་མི་ནང་ཀོ་ཏེ་ནེ་ང་ཏང་ཀར་གིལ་དགོན་པ་འགྲུབ་ཅུག་ཅེས་ཀ་ང་ཏང་ཨི་ཤུ་མ་ཆེན་མེད་གིན་པིན། ང་ཏང་ཁར་སྐར་ནང་པའི་ཚོགས་འདུ་དང་ཏེ་ནེ་ལེ་པ་མི་མང་སུ་ནི་པིན། ང་ནང་ངེ་ཁྲོ་པ་ནི་ས་རུ་སེ་ནིའུ་ཛི་ཊི་ནི་པིན།